ምን መናስብራ መርከዙ ቴሌቪዝዮን ኤርትርያ ሰላመትና ዲብ እንቀድም ግለላ ሰዓት ለድውሉ ኢልሃላ አክባር እንተ ጸባጥና ማጻምኩም ህሌና ከሰልፍ አርእስ አክባር። እት አቅሊም ጋሽ በርከ ሴሚናር መሓደራት ካኑን ተሀየባ። እት ካርጅ ለነብሮ መዋጥኒን ሰታይቶም ለአተላሉ ህለው። እት ባጽዕ ማዕመል ሐቴ መድረሰት ሸቃ። ናይጄርያ ደግሽ ቀባይል ልጥራ ሀላ። እት ሐደሮባ ላጂን እግል ልትከሮ ከድም። ቅብለት ኮርያ ለሀለ መኔሕ አስክ ለአትሐዜ ምስዳር ኢነሰት እግል ለአተላለ ትቀረራ። ቃይድ ፖሊስ አቅሊም ጋሽ በርከ ኮሎኔል ሰለሞን አስፍሃ፣ ሸባባት ደራሳት ካኑን ለቦም ተምር እንደ ዐበው፣ ዲብ ዳፍዖ ጀራይም ወዐገብ ዶሮም እግል ለዐቡ ለአመመ ሰሚናር እግል ደረሰ መድረሰት ቦርዲን ሞገራይብ ወጎኘ ወዳም። ኮሎኔል ሰለሞን እተ ሀበዩ ሸሬሕ፣ ዲብ ከልፍየት ቃኑን ወፖሊስ ጅንስ ቃኑን እተ ክምሰልሁመ ዲብ ጀራይም ወዳፍዖቱ ለረከዘ ተውድ ሀባ። ለግደ ወራታት ፖሊስ ዳፍዖት ጀራይም፣ ተሕቂቃት ጀራይም ወመታብዐት ሐረከት ትራፊክ ለረከዘ ክምሰልቱ እንደ ሐበረ ኮሎኔል ሰለሙን፣ ጀራይም ለወድብ መዓወነት ሸዐብ ወፖሊስ ለገብኦ ወራታት ፍገሪት እግል ትትረከብ ምኑ ሰበት ህሌት፣ ዲብ ብንየት ሰዋልፍ ሙጅተማዕ ለረከዘ አትፋዞት ፋይሕ ገበይ እግል ለአተላሌ ክምሰልቱመ ህዬ ሸርሐ። ሙዲር መድረሰት ቦርዲን ሞግራይብ መምህር ክብሮም መስመሮም ብጃቱ፣ ለተሀየበ መሓደራት አተላላይ ናይላ መጦር ተዕሊም አካዳምየት ለልትሀየበ ፈዛዐት ለለአደቅብ በርናምጅ ክምሰልቱ እንደ ሐበራ፣ ዲብ ወጀሆት ናይላ ደረሰ ዶር ዐቢ ለሰበት ቡ እግል ለአተላሌ ትፋና። መድረሰት ቦርዲን መግራይብ እግላ ምን መአሰሳት ተዕሊም ዲብ በሬመ ድዋራት ለነብሮ ደረሰ ክድመት ለተህይብ እት ሰነት 1994 እት እዳራት ደዋዬሕ ሀደር ድዋር ብ42 ደረሳ ሽቅለ ለአንበተት እትሊ ወክድ እሊ፣ 500 አንሳት ለብቶም 1346 ደረሳይ ናይ ምግበይት ወካልአይት ደረጀት ተዕሊሞም ታብዖት ተላለው መድረሰት ታ። እት ሙዲርየት አፍዐበት ዋዲ ለብካ ወዋዲ መወጋሕ እብ ውሒዝ ለከርበ ዐግምት ወጀሪፍ በመሸረከት መዕያ ሰኒ ሀላ። ለወራት ዲብ ዋዲ ለብካ ዝያድ 6000 ጽምድ አብዕረት፣ ዲብ ዋዲ መወጋሕ ህዬ ዐድ 3000 ጽምድ አብዕረት እንደ ትፈረረ ትሰርገል ለህሌት። ሙዲር ሙዲርየት አፍዐበት አሰይድ አሕመድ መሐመድ ኑር ረጀብ እግል ኤሪና እት ለሀበየ ሐብሬ፣ እግል አስነዮት ለከርበ ዐግምት ወጀሪፋት ክል ሰነት ኬዋ ክምሰል ገብእ ለሐብር፣ ምና ሹቅል ቀሊል ሰበት ኢኮን፣ ሰዳይት ማሽነሪ ክምሰል ተትሐዜመ ሸርሐ። እት ዋዲ ለብካ 5500 ሄክታር፣ ዲብ ዋዲ መወጋሕ ህዬ 996 ሄክታር፣ ብዓመት 6496 አርድ ሐርስ ክምሰል ሀላ ምን መክተብ ውዛረት ሐርስ ምዴርየት አፍዐበት ለትረከበት ሐብሬ ተፍህም። እት ለትፈናተ ድወል ለነብሮ መዋጥኒን ዲብ ምዴርየት ማይ ዓይኒ እግል ለትነብር ምስክነት አው ምስክነ ክቡድ ለቦም ሐምስ ጅናህ ላበ ዓይለት አሰይድ ሳልሕ አሕመዲን ሰዳይት ማል ወደው። እብ አሳስ እሊ ዲብ እትሳላት እጅትማዕያት ፌስቡክ፣ ዩትዩብ ወትዊተር ናይላ ትሸቄ መጅሙዐት ፖልቴክ፣ EPLF፣ ህግደፍ ቪዥን ሩም፣ አንፋር ወሙታብዒን ላቶም ዲብ አሜሪካ፣ አውሮፓ፣ ምግባይ ምፍጋር ጸሓይ ወብዕድ ድወል ለነብሮ መዋጥኒን ለአፍገረው 17,000 ዶላር ዲብ ባንከ ትጃረት ኤረትርያ እተ ሀለ ሕሳብ አሰይድ ሳልሕ አሕመድዲን ላከው። ነፈር ለመጅሙዐት እት ሽዌደን ለነብር አሰይድ ዳንኤል ሀይሌ እግል ኤሪና እት ለሀበየ ሐብሬ፣ ሓለት ለመዋጥኒን እብ ተለፍዝዮን ኤረትርያ ክምሰል ታብዐው ለመባደራት ክምሰል ነስአው እንደ ሐበረው፣ ተአምርተ ናይላ አሳስ ትሩድ ለቡ ዓዳት ሸሪፍ ሸዐብ ኤረትርያ ክምሰልቱመ ህዬ ሸርሐ። አሰይድ ሳልሕ አሕመድዲን እብ ጀህቱ ለሳደፈዩ መሻክል ክቡድ ሰበት ቱ፣ ዲብ አምዕላይ ወራታቱ ብዓመት ውላዱ እግል ልሳሬ ወልራዔ ህዬ ፍንቲት ቀድር ክምሰል ይዐለ እንደ ሐበረ፣ ምን ለትፈናተ ድዋራት ትረክበ ለሀለ ሰዳይት ማል ወመዓወነት ዲብ አቅለሎት ለራፍዑ ለሀለ ጾር ክምሰል ሰድዩ እንደ ሐበረ፣ እግል ክሎም ዲብ ዐድ ወካርጅ ለህለው መዋጥኒን ወጀሃት ሕኩመት ሐምዴሁ ቀደመ። ሰዳይት ሕጉዛም እበ ልብል ሀደፍ ቀደም ክልኤ ሰነት ለተአሰሰት መጅሙዐት ፖልቴክ፣ EPLF፣ ህግደፍ ቪዥን ሩም፣ ቀደም እላመ ምስክነት ዲብ እንተ ዓይለት ምስክነት ለትረፈዕ እት መሓባር ለትነብር አሰይድ አስካሉ ገብረመስቀል እግል 11,000 ዶላር ክምሰል ትበረዐ ልትአመር። እምበል እሊ አንፋር ፈሬዕ ጀብሀት ሸዕብየት እግል ዲሞቅራጥየት ወዐዳለት ጀኔቭ ስዊስራ እግል ሕድ ለሸብህ ሀደፍ ለልውዕል 450 ዶላር ክምሰል ነደው ሸርሐ። እት ሙዲርየት ፎሮ ለዳላ መአሰሳት ዓፍየት መትመቶላ ዓፍየት መዋጥኒን እግል አድመኖት ቀድመ ለሀለ ዶር ፈሀሞም ዲብ ከደማት ዓፍየት እግል ልዕበ በወዲ ለሀለ ትፋሶት ዲብ መአሰሳት ዓፍየት ላልትፈረጃ መሴ ዕልበን ክምሰል ወሰከት ሐበረ። መስኡል መአሰሰት ዓፍየት ዲበ ሙዲርየት ነርስ መርሃዊ ሐድጉም ዲብ ሐብሬ ዲብ ከደማት ለሀላ አርበዕ መአሰሳት ዓፍየት ክም ሀለየ ራዕዮት ቀደም ወግረ ወሊድ እባ ለህይቡ መትሐሳር ብዝሕ ዲብ መአሰሳት ዓፍየት ለወልዳ መሴ እብ መጆብ ለሐልፈተ ሰነት ዲብ ልጥሬ እብ 16 ሚታይት ክምሰል ወሰከ ፍዴት አጀኒት ህዬ እብ 75 ሚታይት ክምሰል ወቀላመ አፍሀመ። ነርስ መርሃዊ እንዳትላም እግል አድመኖት ነዳፈት ድዋር በመዓይ ለልትመራሕ ወራታት ስኒ ልተላለ ሰበት ሀላ ሕማማት ዐደዮ ክምሰል ናቅሰ ወደሐ። እት ሙዲርየት ፎሮ ኦሮት መርከዝ ዓፍየት ወሰለስ ዕያደት ሀለየ። ዐመልየት ትድሪስ ወድረሶት እግል ትጠወር ወብንየት ተሕትየት ተዕሊም እግል ትደቅብ እበ ገብእ ለሀለ ጅህድ ዲብ መድረሰት ምግበይት ወካልአይት ደረጀት ቅዱስ ፍራንቸስኮ ባጽሕ መዕመል ባዮሎጂ፣ ኬሚስትሪ ወፊዚክስ ተክምሰሉመ ከደማት ቴክኖሎጂ ሐብሬ ወመክተበት ዲጂታል ዳላ። ዲብ ዮም 13 ማርስ ዲበ ገብአት ዓደት መድሐራት ሙዲርላ መድረሰት አባ ክፍለ የሱስ ገብረስላሴ ዲብ አስመዐ ከሊመት፣ ለዱሉይ ሀላ አላት ለበዝሐ ክፍሉ እበ ውዛረት ተዕሊም ለተርፈ ህዬ መዋጥኒን ሕሱራም እበ ነስኦ መባደረት ክምሰል ትረከበ እንደ ሐበረ፣ ደረሰ ለእብ ሸርሕ ደሩሱ እብ ፍዕል እንደ ረሸደው ፍገሪ ሰኔት እግል ለአምጽኦ አርድየት ለለጠፍሕ ክምሰልቱም ህዬ አፍሀመው። መስኡል ፈርዕ ውዛረት ተዕሊም ምዴርየት ባጽዕ መምህር ግርማይ ዘርአያዕቆብ፣ በቃዐት ነውዕየት ወደረጀት ተዕሊም እግል ልዕቤ ዲብ ክለን መዳርስ ወዲ ለህሌት ጅህድ ክምሰልቱ እንደ ሐበረ፣ ፍገሪት ውቅል ዲብ ካድም ወመባደራት ደረሰ ሰበት ልተንከብ፣ ራግባሙ ለህለው አብካት እብ ዋጅብ እግል ልትነፍዖ እባ አትፋቀደ። መድረሰት ምግበይት ወካልአይት ደረጀት ቅዱስ ፍራንቸስኮ ባጽዕ ዲብ ሰነት ድራሰት ሰነት 2017 ሰነት 2018 51 ሚታይት አንሳት ለብቶም ዝያድ 900 ደረሰ እንደ ትከበተት ድራሰተ ተተላሌ ለህሌት መድረሰት ተ። እት ምዴርየት ድባርዋ ዲብ ፈዓልየትላ ለትኤተን በራምጃት ዐማር ወመሻረከት ማያቱ ለሀድገ ልቀ ምን ዮም 21 ፌብርዌሪ ዲብ 28 እዳረት ደዋይሕ ገብአ። ሙዲርላ ሙዲርየት አሰይድ ፍረወንጌል ተክለሃይማኖት ዲብ ምዴርየት በሰበት ለሰርገል በራምጃት ዐማር ወራታት ሕፍዘት ማይ ወትርበት መሻረከት አንሳት ዲብ ተዕሊም እተ ክምሰልሁመ ደራይብ ንዋይ ወአርድ ሐቆ ለሀበዩ ተውዴሕ እግል አጥፍሖት መናብር ሸዐብ ለአመመ ሰበት ቱ፣ ስካን እብ ደዋይሖም እንደ ትነዘመዎም ዶሮም እግል ለዐቡ ክምሰል ልሰአው ሸርሐ። ዲብ ድዋራት ረዪም ለሀለየ ደገጊት እንደ ትከምከመ ከደማት እጅትማዕየት ለረክበ እበ አግቡይ እግል ልጥፋሕ ሰነት ምና ጽቡጥ ለሀለ በርናምጅ ክምሰልቶም እንደ ሐበረ ሰይድ ፍረወንጌል፣ መዲድ ከደማት ከህረበት፣ ማይ ወገበይ ደረጀት እብ ደረጀት እግል ልትከደም እሉ ክምሰልቶም ህዬ አፍሀመ። ምዴርየት ድባርዋ ዲብ 28 እዳረት ደዋይሕ 82 ደገጊት ወዝያድ 9000 ስካን ለበ ምዴርየት ተ። እሊ ልታበ ጸንሐኩም አክባር ቀበት ዐድ ቱ፣ ሐቆለ መትዐደይት እብ አክባር ካርጅ ንምጸኩም ቱ፣ ምስልነ ጽንሑ። ዲብ ዮም 13 ማርስ እት ምግባይ እንክር ናይጄርያ እበ ካንሰ ደግሽ ቀባይል ምን ልውሕድ 25 ነፈር ክምሰል ሞተው ሸርሐ። ዕማታት አክባር ሀያት ለዐድ እንደ ዛከረያቱ ለከበር ለትረከበ። ሰበብ ለደግሽ ቀድየት መትነፈዕ አርድ ሐርስ ወቀትረ ክምሰልቱ እንደ ሐበረው መተቅበለት እበ ሰበብ ዐስሮታት ክምሰል ትቀተለው ልሸርሕ ሀላ። እተ ባካት ለገብእ ደግሽ ቀባይል እት ልትኬለም መጽእ ክምሰል ሀላ ተቃሪር እት ለሐብሮ፣ ሕኩመት እግል ሀወኖት ትወዲ ለጸንሐት ጅህድ ፍገሪት ክምሰል ኢትረከበት ምኑ መሄ ልሸርሕ ሀላ። ለዛሂረት ፍንገ ደይሽ ሕኩመት ወሐሽም እርሃብ ቦኮ ሐራም እባ ገብእ ለሀለ ደግሽ ወክልቅት ለህሌት ኢመስኩበት አምን ኬልመ ክምሰል ሀላ ባካት ምቅሩብ ለደሉ ጀሃት ለሐብሮ። እሊ ሐድ 8 ሰነት ዋዲ ለሀለ ደግሽ አርወሐት ዝያድ 20,000 ነፈር ክምሰል አፍናመ ህዬ ልሸረሕ። እትሓድ አውሮፓ ምን ቃኑን በረ ላቶም ላጅኢን እግል ልክራሕ ምስል ትርክ ለወደዩ እትፋቅየት እግል ለአተርዳ ክምሰልቱ ለሐብር ሀላ። ሀይአት ለእትሓድ ዮም 14 ማርስ እት መዲነት ብራስልስ ቤልጅዩም ዲበ ወደዩ ልቃእ ለሰበብ መሻክል አምን፣ እቅትሳድ ወእጅትማዕያት ጋብእ ክምሰል ሀላ ለሸርሐው ዛሂረት እግል ልትሀወን ምስል ትርክ እትፋቅየት ማል ወሰኮት ወክዱ ክምሰልቱመ ህዬ ሐበረው። ምናተ ለሰብለ ሰልጠት ትርክ ለልትሀየብ ወሱክ ማል አክል አዪ ክምሰልቱ ይሐበረው። እትሓድ አውሮፓ እብ ገበይ ትርክ ዲብ ድወል አውሮፓ ወብዕድ እግል ለልትዐደው ምን ቃኑን በረ ላቶም ላጂን እግል ልክርዖ ቀደም ሰለስ ሰነት ምስል ለዐደ ክምሰል አተፈቀት ምናተ ላትረከበት ፍገሪት ክምሰል ይዐለት ልትሀደግ። ለእትሓድ እግል ሕኩመት ትርክ ናይ ማል ሰዳይት እግል ሊዴ መዋጥኒን ለዐድ ህዬ እምበል ቪዘት በክት ሐረከት እግል ለሀብ እት ውፋቅ ምንመ ትበጽሕ እት ፍዕል ክምሰል ኢወዐላመ ልሸረሕ ሀለ። ቅብለት ኮርያ እብ ሰበትላ ትወድዩ ለህሌት ጠወሮት በርናምጃት ነወዊ ወካልቃ ለሀለ ፈርሀት ምስዳር ፈዓልየት እግል ትንሰእ አስክ ተአነብት ቅሩር እተ ለሀለ መኔሕ ወጨቀት እግል ለአተላሌ ግብለት ኮርያ ወጃፓን አተፈቀያ። ክልኤ ለደውለት ዲበ እትፋቅየት ለበጽሐያ አንፋርላ ዲበ ሐልፈት ሳምን እት ቅብለት ኮርያ ጀውለት ሽቅል ለወዳ ምስል ሜርሓይ ቅብለት ኮርያ ለሀድገ ውቁል ወፍድ ግብለት ኮርያ ላቱ ሙዲር መአሰሰት እስትኽባራት ግብለት ሱሁን ዲብ ዮም 13 ፌብርዌር ዲብ ጃፓን ምስል ረኢስ ወዘራእ ሻንዞ አቤ ወብዕዳም ውቁላም ሰብ ሰልጠት ሐቆ ለወደዩ ህድግ ቱ። ወዚር ካርጅየት ጃፓን ታሮ ካኖ እተ ወደዩ ሙእተመር ሰሕፊ፣ ድንያይት መነዘመት ጣቀት አቶሚክ ዲብ በርናምጅ ኒክለስ ቅብለት ኮርያ ተሕቂቃት እግል ቲዴ ዲብ ውፋቅ ሐቆ በጽሐው፣ ዐዱ ህዬ እግለ መነዘመት ሰዳይት ማል እግል ቲዴ ዱሊት ክምሰልተ ሐበረ። እሊ ህዬ ዲብ ሽብህ ጀዚረት ኮርያ እተ ክልቀት ለህሌት ሓለት አምን ተእሲር ዱቅሪ ለወዴ ድወል ጅህድ ዲፕሎማስየት ክም አወላይ ሕርያን እግል ልንሰእ ክቡታቱ ክምሰል ህለያ ለወድሕ ክምሰልቱ ለባካት ምን ቅሩብ ላደሉ መሐልሊን ሸርሐ ሀለው። ውቁል ወፍድ ግብለት ኮርያ ዲብ ቅብለት ኮርያ ዝያረት እተ ወደ ዲቡ ዒነት፣ ክልኤ ኮርያ ዲበ መጽእ ወሬሕ ወዕለ ሰላም እግል ሊደያ ክምሰል አተፈቀያመ ህይ ልትአመር። ርኢስ አሜሪካ ዶናልድ ትራምፕ ሐቆለ ምስል ውቁላም ወፍድ ግብለት ኮርያ ለወደዩ ልቃእ፣ ምስል ሜርሓይ ቅብለት ኮርያ ኪም ጆን ኡን ዲበ መጽእ ወሬሕ ማዮ ልቃእ እግል ሊዴ ክምሰል ቀድር ሐብሮ ሀላ። ሓይሳም ወሓይሳት ቴሌቪዝዮን ኤረትርያ፣ እግለ ሰዓት እለ ዱሉይ ለዐለ አክባር ትግረይት እትለ ታም ሀለ። ምስለ ተለ በርናምጃት ቴሌቪዝዮን ኤረትርያ ወቀት በኪት እተምነ እግልኩም።